ରହ, ନହେଲେ ତଲା ଚାବି। ଜଲଦି କର, ଜଲଦି କର, ଭାଗ ନି ଦେଇକା। ଏ ବାବା, ତୁମ ହେଲା। ମାର, ମାର। ଫେର, ଫେର, ଫେର। ଏ ତୁମ ଥକ ତୁମ ଲାଗି ରେ। ଚୁପଚାପ ବସି ରହ, ନହେଲେ ତଲା ଚାବି। ନମସ୍କାର, ମୁଇଁ ଅଜିତ, ଆପଣମାନକେ ମାମି ସମ୍ବଲପୁରୀ ବ୍ଲଗ୍‌ର ଗୋଟେ ନୂଆ ଭିଡ଼ିଓତେ ବହୁତ ବହୁତ ସ୍ୱାଗତ କରୁଛେଁ। ଆଏଜ୍ ଗୁଟେ ଜନ୍ତୁଟେ ଆମର୍ ନୂଆ ସୋଫା ସେଟ୍, ଯେନ୍ଟା କି 35,000 ଟଙ୍କା ଦେଇକିରି ଆମେ ଘିନିଥିଲୁଁ, ତଲ୍ ଆଡ଼ୁ ସେ ସୋଫାକେ କାଟିକିରି ସେ ଭିତରେ ଢୁକି ଯାଇଥିଲା। ତ ମାମିନା ସେତାକେ କେନ୍ ଧରିଛେ ଆମର୍ ରନ୍ଧାଘର୍ ଭିତରେ। ଆଗେ ଭିଡ଼ିଓଥି କାଣା ହଉଛେ ଆପଣମାନେ ଦେଖୁନ୍ ଆଉ ଭିଡ଼ିଓର ମଜା ନଉନ୍। ଏ ବେଟା, ମୋଲା ବି ଡର ଲାଗତେ। ଛାଡ଼, ମୁଇଁ ଚଢ଼ି ଯାଉଁ ଉପରେ। ଏଇ, ତ କରେ କରେ, ବେଶୀ ନି କେଲା। ଇଦେ, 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 ବାବୁ, ଇଦେ। ଆରେ। ହଁ? କାଲା ଆନ? ହେ ଡବାଟେ ହେଲେ ଆନ। ହେ? ହେ ଡବାଟେ ଆନ, ଯେନ୍ତା ଢୁକି ହେଲା ଛାଡ଼ବ ବାହାର ଦି। କେନ୍ତା ଢୁକିବେ, କେନ୍ତା ଢୁକାବେ ହୋ? ଧରେ। ନିଲା ବାଡ଼େ ଦ ତୁ ମରି। ହେ, ନି, ମୁଇଁ ନି ପାରବ। ମୋର୍ ଦ୍ୱାରା ନି ହୁଏ। ରହ, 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 ହେ। ଏ, ରହ, ଧରେ ରେ, ଧରେ ରେ, ରହ। ହେନ୍ତା ଜାକେର୍ ବେ ରହ। ଏ, ଏ ଆଲି। କା ତ ବେଟା ଟିକେ ବୁଦ୍ଧି ଦେବେ ଆ। ଏ, ଛାଡ଼, ଛାଡ଼, ଟିକେ ଛାଡ଼ ତ, ତୁଇ। କେନ୍ ଛାଡ଼ ଦେଲେ ଇଏ? ନି, ନି। ବାପା ଯେନ୍ ସଜା ହଁ, ସେ ସଜା ହଁ। ହେଁ? ଆରେ, ଇଟା କିଏ ଜଣେ ଧକ୍କା ଲାଗଲି, ପେନ୍ କେତେ ବାଡ଼ି ହେଲା। ମୋର୍ ଝି ହୋ? ହଁ, ମୋର୍ ଯୋ। ହେଁ? ମୋର୍ ଯୋ। କିଏ ଖାଲି ଧକ୍କା ହେଲେ ବାଡ଼େ ମାରି ଦେବେ। ଏ ବେଟା। ଧରି ନା ମୁସଲା। ଆ ତ। କୁଦା କୁଦା କେ ଧକ୍କା ହେ ଧରିଆ। ଆଦେ, ଆଦେ। କେନ୍ତା, କେନ୍ତା, କା କର? କେନ୍ତା କରି ଲଗେଲା, ଧରେ ଲଗି? ଏ ରୋ, ରୋ, ଏ ନା। ମୋ ବସ୍ତା ଗୁଟେ ତୁଇ ପୁରା ଧର, ଧର। ରୋ, ରୋ। କେତେ ଦି ଗା, ଚାର୍ ଦି ବସ୍ତାଲା। ନି ଚାବେ, ନି ଚାବେ। ନି ଚାବେ, ନି ଚାବେ। ଛାଡ଼ ତ ବେଟା। ଜଲଦି କର, ଜଲଦି କର, ଭାଗ ନି ଦେଇକା। ଏ ବାବା, ତୁମ ହେଲା। ମାର, ମାର। ଫେର, ଫେର, ଫେର। ଏ ତୁମ ଥକ ତୁମ ଲାଗି ରେ ହେନ୍ତା। ବାବା ଖାଇ। ତୁମର ତ ଠିକ ହେ। ମୋ ଦ୍ୱାର ପକାଛେ। ବାପା ଡାକ। ବାପା! ଆ ତ। ଏ, ବଢ଼ିଆ ସସ୍ତି ହେ। ବାବା, ଆଏ କି ଗୋଡ଼େ ଲଟେକ୍ ଯାଇ ପାରେ। ପୁରା ବନ୍ଦ କର ହେଲା। ଏଇଠି, ଏଇଠି ଆସି ବେଲେ ଗୋଡ଼ ଧରବେ। ଇ ଡବା ଥି ଧର ତ କିଛି ନି। କେନା ଧର? ଇ ଥି ତ ଧର, ଧର। ନି ମାରବୁ, ନି ମାରବୁ କୁଆ। ନି ମାରବୁ ନି ହେଲେ ଧରା ତାକି। କେନ୍ତା ଧରବି? ନି ମାରବାର୍ ନା। ଦେ, ଦ। ଏ ମା, ନି ଗୋ, ଏ ମା, ଏ ମା, ନି ଗୋ, ନି ଗୋ, ନି ଗୋ, ନି ଗୋ। ହଁ, ଛାଡ଼ ନା, ଭୋଟା, ତ ଖାଲି ନି କର, କିଛି ନି କରଲା। ଚପଷ୍ଟିକ୍ ଲେଖାଲା ଧରକି ଇଟା ଡବାଥି ଭରି ଦେ। ତ ପ୍ଲିଜ, ତାହେଲେ ତ ଡବାଥି ବଏଲା, ଶୁନ, ତ ମୁଠା କରିକେ ଧରେ ଦେ, ଡବାଥି ମୁଇଁ ଲେକେ। ବାବା, କାଲ୍ ବସିନ। ଜଲଦି ଦ। ସକ୍ସେସ୍। ବୁଆ ଗୋ, ଥକା ଗେସେ ହୋ। ବାଏ ବେଟା। ବାଏ। କବାଟଲା ବନ୍ଦ କରି ର ବେଟା, ହଁ। ସ୍ପିଡ୍ ଆସୁଛି। ଦିଶତେ। ହଁ। ଧର।